एमती बादाम किए खाइछ या भितर छेची एडिटे सेटा छेचा ता भितर गोटे लंबाटा बाहरिबो खाइ पूरा बादाम भलिया लागियो ए देखो पूरा है सीट कुछ एपटे रेड भी ऊपर भी के जाए गछ बादाम आपण गाँव में कौन कहते कि गचरू देखो बादाम पूरा झड़ेलु ना सागे सागे नगद रे छेचा हम ये आहरी भी आहरी से गछ आगे देखो पूरा बादाम ये बादाम किए खाई कहतु केमी लगे कह नाली पड़े आ ऊपर चोपाटा भी खाया बढ़िया लगे देखो पूरा खटालिया टाइप लगे बर्तन फ्रेंड्स आम आसगलु से पानी पीकी आसले सुनले बादाम तोड़ी खाइया बादाम है देखो एमती बादाम किए देखो गछ है देखो कमेंट कर एमती बादाम किए खाइछ या भितर छेची एडिटे सेटा छेचा ता भितर गोटे लंबाटा बाहरिबो खाइ पूरा बादाम भलिया लागियो पिला बेले समस्त खाइ पिला बेले खाइछ देखनु सेठी हेची गोटे टेका मारी टेका दे दी सुनिले कि थ्रो बे এইটা দেখেলে বাকি বিজ্ঞাপন নেই কবে যাবে মাছ সেটা কোথায় আনিয়া কইলি দেখাবো না এই দেখুন কঞ্চা হোক কঞ্চা ভিতরে বাহার দেখো এটি শুখিলা হয়ে পড়ছে এটা শুখিলা হয়ে পড়ছে এই তোরা খাইনি কঞ্চা নগদ ঝুড়িয়া এটা হাট পড়ি জানি শুখিলা খাଆନ୍ତି ମୁଁ ଶୁଣିଛି କଞ୍ଚା ପାଚି ଥିବ କଞ୍ଚା ବି ବଢ଼ିଆ ଲାଗେ କଞ୍ଚା ବି ଆଉ ଛୋଟିଆ ଦେବ ଆଗରୁ କିନ୍ତୁ ପୁରା ଇଏ ଭାଙ୍ଗି ଯିବ ଭିତରେ ବସୁନୁ ଭିତରେ ବସି ଆଣୁ କେମିତି ଆଣିବୁ କହୁନୁ ଗୋଟେ ବାଡ଼ି ଦେଖ ତୁ ଦେখ ହେଇଟା ଶୁଣିଲି ଆଇଲା ଗଛ ସହିତ ଗଛ শুনলি সেইটি দেখুন ইয়ারি পুরানি গছরু দেখুন বাদাম পুরা ঝড়েলু না সাগে সাগে নগদ রে এটা ছেচা হব এটি হয়েছিল आहरी भी হয়েছে आहरी से गछ आगे देखुन पूरा बादाम ये बादाम किए खाई कहतु केमी लगे कह नाली पड़े आ ऊपर चोपाटा भी खाया बढ़िया लगे देखो पूरा खटालिया टाइप लगे केमी बाहर केमी कौन लगे जानिया गोटाओ खाइया कहीं खाऊ देखो ये दीटा को पूरा देखे चलो से दिया पूरा छेचिया ये गोटे पखंड बादाम एटा टिके नाली पड़ती देखनु एटा टिके माने एटा देखनु चलो दीटा को बाहर करके खाइया आपण माने खाइ छथि पूरा कहीं वीडियो रे कमेंट रे लिखिबे जे बादाम को कोन कहंती पेस्ता बादाम ना पेस्ता नु पेस्ता नु पूरा काजू बादाम से चले हम कहू जे काजू नु एटा आउ को बादाम अछि हमटा भलर नाटा जाननी हला देखिया संग माने आपण माने हम बारे थिला हम आगु पेस्ता बादाम पेस्ता नु काजू बादाम को ये देखा आउ को मन जानि छथि एइटा भी ओटे गछटा है एइटा भी ओटे गछटा आम सीना ये जगह भोजी करें कि सेपट रूट आयुष टी कैमेरा लो भले देख पूरा सेठी बाहर केमती बाहर ना
ଝିଅର କଥା କହିଲେ ଫାସି ଯିବ ନା ଆଉ ଆମେ କ'ଣ ପିଇକି ଫୋପାଡୁଛୁ ନା ଆଉ କିଏ ଦେଖ ପୁରା ଏମିତି ଆଗ ଛଡ଼ି ହବ। ତାକୁ ଚୋବେଇ ଦଉନି ଡାଇରେକ୍ଟ। ଆଉ ଭିତରୁ ଏଇଟା ବାହାରିବ। ନଷ୍ଟ ତ କରିଦେଲୁ। ନଷ୍ଟ ହେଇନି ଟାଣ ଏଇଟା ତା ଭିତରେ ଟାଣ ଅଛି ବା ଦେଖନ୍ତୁ ନଷ୍ଟ ହେଇନି। ମୋଟା କରିଦେଲୁ। ସେଟା ତା ମୋ ବେଳକୁ ଅଛି। ତୁ ସେ ଚୁବା ତୁ ଖାଇବୁ ଭିଡ଼ିଓଟା ମୋ ଇଏର ଦେଖ ଫାଟିଲା। ଶୁଣିଲି ବଢ଼ିଆ କରି ଫଟେଇଲା। ଏଠି କଞ୍ଚା ଅଛି କଞ୍ଚା ଯୋଗୁରୁ ଫାଟିଗଲା। ହେ କିଛି ନାହିଁ। ନାଇଁ ନାଇଁ ଅଛି ଯେ କଞ୍ଚା ଯୋଗୁ ବା। ଦେଖି ମୁଁ ଖାଇଦେଉଛି। ପୁରା କଞ୍ଚା ବଢ଼ିଆ ଲାଗିବ। ଶୁଖିଥିଲେ ଟିକେ ପାଚିଲା ଯୋଉଟା ହେଇଥାନ୍ତା ଏଇଟା ବଢ଼ିଆ ଲାଗିଥାନ୍ତା ଆହୁରି। ଆଉ ଫୋପାଡ଼ି ଦେଲୁ କଣ ଯେ? ଆଉ ଗୋଟେ ଦେଖ ଆଉ ଗୋଟେ ଏଇଟା ଫଟେଇବା ଆଉ ଗୋଟେ ଦୁଇଟା ଭେଜା ଭେଜା ଏଇଟା ଶୁଣିଲେ କିଏ ଖାଇବା ଆସୁଛି ନା ମୁଁ ତୁମେ ଖାଇବ। ମତେ ଭୋକ ଲାଗିଲି। ଭୋକ ଲାଗିଲେ ଏଇଟା କିଛି କହିଲି ଧରିଛୁ ଗୋଟେ ସଚି ମାନେ ତାକୁ ତା ନାଳ ଗଡିଲି। ମୁଁ ବି ଖାଇବି। ଖାଇକିରି ଖାଇକି ରାତିରେ କିଛି ଆଉ ଖାଇବି। ନାଲିଟା ଭାଇ ବତରୁ ନା ୟା ନାଲିଟା ପାଟିଲା। ଦେଖ ପୁରା କୋଲା ଭଳିଆ ନାଇଁ ସେ ନବନି। ଛୋଟ ଛୁଆଙ୍କୁ କୁହନ୍ତିନି ନାଇଁ ସେ ନବନି। ଆରେ ତାକୁ ହାତୀକି ହୋମିଓପାଥି କୁଆଡ଼େ ପାଇବ? ହାତୀ ଦେଖୁଛ ନା ନାଇଁ? ହାତୀ ପୁରା ହଁ ହେଇକି ଅଛି। ଫେସବୁକରେ ଛାଡ଼ିବ ପରା। ଖାଉନୁ ଏଇଟା କେମିତି ଲାଗୁଛି କହିବୁ? ପବନ ଦିଆ ହେଲା ପବନ ଖାଇବ। କେମିତି ଲାଗୁଛି? କେମିତି ଲାଗୁଛି? यार ସେତେ ମିଠା ନାହିଁ। ନାଇଁ ନାଇଁ ଏଇଟା କ'ଣ କହିଲ କଞ୍ଚା ଅଛି ନାହିଁ ମଝି ମଝିଆ ଜଷ୍ଟ ମିଠା ମାନେ ଟିକେ ଇଏ ଅଛି ତ କଞ୍ଚାଳିଆ ଅଛି ସେ ଯୋଗୁଁ ଇଏ ଲାଗୁଛି। କିନ୍ତୁ ଏମିତିଆ ବାଦାମ କେଉଁମାନେ ଖାଇଛନ୍ତି କହିବେ ହେଲା। ପବନ କହ ବିଷୟରେ ଏଇଟା ବାଦାମ ତାଙ୍କ ଆଡ଼େ କ'ଣ କୁହନ୍ତି? ଏ ବାଦାମଟିକୁ ଆମ ଏପଟେ ପେସ୍ତା ବାଦାମ କୁହନ୍ତି। ସୁନିଲ କହୁଛି କାଜୁ ବାଦାମ। ଆଉ ଆପଣଙ୍କ ପଟେ କ'ଣ କୁହନ୍ତି? ଆମ ଏପଟେ ତ ମୁଁ ଜାଣିଛି ପେସ୍ତା ବାଦାମ କୁହନ୍ତି। ସୁନିଲ କାଜୁ ବାଦାମ। ଆପଣଙ୍କ ଏରିଆରେ ଏଇଟାକୁ କ'ଣ କୁହନ୍ତି କମେଣ୍ଟ କରିକି କୁହନ୍ତୁ। ତା ଗଛଟା ହେଲା ଏଇଟା ଦେଖିବେ। ସେ ଗଛ ଦେଖ ଏଇ ସେଇ ପତ୍ର ଦେଖ ଯେଉଁ ନାଲି ନାଲି ପତ୍ର ଦେଖ ସେଟାରୁ ଛଡ଼ଉନୁ। ଏଇ ଦେଖ ଅଛି ଗୋଟେ ସ୍କୁଲରେ ଆଗରୁ ଥିଲି ସେଠି ପେସ୍ତା ବାଦାମ ଗଛ ଗୋଟେ ଥିଲା। ତାର ପତ୍ର ତାକୁ ସେ ଗଛଟା ଦେଖିବା କହିଲେ ତାକୁ ମୁଁ ବହୁତ ଦିନ ଦେଖିବାକୁ ନାହିଁ। ତୁ ଆଉ ସେ ପତ୍ର ଆଣିବୁ କେମିତିଆ ସେ ଦେଖାଯାଉ ଦେଖିବା। ମୁଁ ସେ ପତ୍ର ନେଇକି ଯାଇଥିଲି ତାଙ୍କ ପାଖକୁ ଦେଖିକି ବହୁତ ଖୁସି ହେଇଗଲି। ଯଦି ଦେଖୁଥିବେ ଏଇ ବ୍ଲଗ୍ଟି ତାହେଲେ କମେଣ୍ଟ କରିବେ। ମୁଁ ଜାଣିବି ଯେ ଦେଖୁଥିବି। ତାদের বাগেই ছড়ে খা ছড়ে উঠি দেখো
ହେଇଛି ଏଇ ଗଛ ଏଇ ଗଛ ଦେଖନ୍ତୁ ଏ ଗଛ ଟିକେ ଖସଡ଼ା ଦେଖନ୍ତୁ ଏଇ ପତ୍ର ଧାର ସେଇ ଗଛରେ ହେଇଛି ଏଥିରେ କାହିଁ ଏ ଗଛରେ ନାହିଁ ଖାଇ ସେଠି ଭିଡ଼ିଓ ଏଠି ଛେଚି ଦେଇଛ ନା ଏଠି ଛେଚା ହାଟି ସବୁ କରୁଥିଲୁ ପବନ ଆମେ ଚାଲେ ସେ ଗଛ ପାଖକୁ ଦେଖି ଯିବା ସାଙ୍ଗମାନଙ୍କୁ ଦେଖେଇ ସମୟ ସେ ଗଛ ଯଦି କେମିତି ହେଇଛି ହଁ ଚାଲ ପାଟିଗଲା ହେଇଛି ଏଇ ଗଛ ଆଉ ଗୋଟେ ଆଗରେ ଗଛ ଅଛି ଦେଖ ହେଇଛି ଆଗରେ କେତେଟା ଗଛ ଅଛି ଠିକ୍ ଗୋଟେ ପୁଣି ଆଗରେ ଗୋଟେ ବଢ଼ିଆ ଲାଗିବ ଏଇ ଗଛ କିନ୍ତୁ ଏଥିରେ ଅଳ୍ପ ଅଳ୍ପ ହେଇଛି ନା ନାଇଁ ଏଥିରେ ହେଇନି ଏଇ ଗଛଟାରେ ହେଇଛି ପୁରା ଏଇ ଯେଉଁ ସେକେଣ୍ଡ ଗଛଟା ଲାଷ୍ଟ ଗଛଟାରେ ହେଇଛି ଏଇ ଗଛଟାରେ ହେଇଛି ହେଇଛି ଦେଖନ୍ତୁ এই দেখুন পুরা হয়েছে এই সিট এইটি এইটি খুদে হয়েছে উপরে যাবে এইটি এইটি হয়েছে উপরে भी হয়েছে কে যে এই দেখুন এই গছ এই গଛ ବାଦାମ ଆପଣଙ୍କ ଗାଁରେ କ'ଣ କୁହନ୍ତି କି ଆପଣଙ୍କ ଏରିଆରେ କ'ଣ କୁହନ୍ତି ସେ କମେଣ୍ଟରେ କହିବେ କ'ଣ ହେଲା କ'ଣ ପେଷ୍ଟ ବାଦାମଟି ଛେଚି ଖାଇଲଟି ଭଲ ଲାଗିଲା ପବନା ହଁ ଏଇ ଗଛ ଏଇଠି ଗଛ ପାଖରେ ଆମେ ଠିଆ ହେଇଛୁ